ເນາະ ຄົນຄືຫຼາຍແທ້. ຫຼາຍຄັກຫຼາຍແນ່ເນາະ. ປາດໂທ້ ຄັ້ງແລກບໍ່? ແມ່ນ ຄັ້ງແລກ ໄດ້ມາເຫັນຈຸດນີ້ທຸກຄົນ. ແລກໆ ກໍຄືຢາກມາເຫັນທາງເດີນລອຍຟ້າ ນ້ອງຂວັນກັບນ້ອງນີ້ເນາະ. ແມ່ນ ແມ່ນ ຫຼືວ່ານັດຜົມນີ້ແຫຼະມາ ຢາກໃຫ້ພາເບິ່ງນະຄັບ. ແມ່ນ ເພິ່ນຄິດວ່ານະຄັບ ແຕ່ກ່ອນເພິ່ນບໍ່ຮູ້ວ່າເພິ່ນຊິເຊື່ອຫຼືບໍ່ນະຄັບ. ບໍ່ຢາກເຊື່ອປານໃດ ມີທາງເດີນລອຍຟ້າ. ແມ່ນ ນ້ອງຂວັນບໍ່ຢາກເຊື່ອປານໃດ. ບໍ່ເຊື່ອ ບໍ່ເຊື່ອ. ນ້ອງມີນີ້ເດ້. ມັນເປັນໄປໄດ້ບໍ່? ແບບຍາວມາກເລີຍນ້ອງ ຍ່ານນີ້ຖືວ່າເປັນຍ່ານທີ່ຈະເລີນມາກໆເລີຍໃນເມືອງ. ແມ່ນບໍ່? ອໍ ແບບວ່າເປັນຈຸດທີ່ວ່າຈະເລີນທີ່ສຸດໃນປະເທດໄທເລີຍແມ່ນບໍ່? ແມ່ນ. ໂອ້ ເປັນທີ່ນິຍົມກໍແມ່ນ. ເວົ້າໄປແລ້ວກໍຢາກເຫັນເລີຍໄດ໋ບັດນີ້. ສູງໃຫຍ່ ແຕ່ກີ້ເປັນຕຶກທີ່ສູງທີ່ສຸດໃນປະເທດໄທ. ອໍ ຕຶກໃບຢົກ. ໃບຢົກ. ເພິ່ງເຄີຍເຫັນ ໄດ້ຍິນແຕ່ຊື່ ແຕ່ວ່າບໍ່ເຄີຍໄດ້ມາເຫັນດ້ວຍຕົນເອງ. ບໍ່ເຄີຍມາເຫັນດ້ວຍ. ງາມເນາະ. ແມ່ນ ເຄີຍໄດ້ຍິນເຂົາເຈົ້າເວົ້າຢູ່ ແຕ່ວ່າບໍ່ເຄີຍໄດ້ມາເຫັນແບບນີ້. ຄົນຂ້າມຊາຍແດນ ຫຼາຍ ຫຼາຍແຮງ. ແຕ່ວ່າສະພານລອຍເພິ່ນນະບໍ່ເຮັດຈຸດນີ້ ແຕ່ວ່າເພິ່ນເຮັດສະພານລອຍລົດ. ໂອ້ ມີສະພານລອຍລົດອີກ. ໃຊ່. ວ້າວ. ຄົນນະເດີນເອົາຂ້າງລ່າງ. ອັດສະລິຍະ. ແຕ່ສະພານລອຍຂອງຄົນນະເພິ່ນເຮັດມາທາງຫຼັງເຮົານີ້. ໄປ ໄປນະ ໄປເບິ່ງ. ໄປ ໄປ ຢາກໄປເບິ່ງແຫຼະ. ໄປ ໄປ ໄປເບິ່ງກັນທຸກຄົນ ໄປພິສູດຄວາມຈິງກັນທຸກຄົນ ເພາະວ່າຢ້ານອ້າຍເພິ່ນຕົວະວ່າມັນມີຈິງບໍ່ນະ. ບໍ່ຢາກເຊື່ອປານໃດ. ປາ ຄົນກໍຫຼາຍໆ. ປາ ຂຶ້ນໄປ ຂຶ້ນໄປນ້ອງຂວັນ. ບໍ່ຢາກເຊື່ອປານໃດນີ້. ເບິ່ງ ເບິ່ງບັນໄດຂຶ້ນສະດວກສະບາຍ. ບັນໄດຂຶ້ນກະສະອາດສະອ້າງເນາະ ບໍ່ມີຂະຫຍະຫຍັງເລີຍ ແບບສວຍມາກ ງາມແຮງທຸກຄົນ. ໂອ້ຍ ຂຶ້ນຊ່ຳນີ້ກໍເມື່ອຍແຫຼະ. ປາ ນີ້ບໍ່ປະເທດໄທ ວ່າແຕ່ໄປຕ່າງປະເທດຊະດອກ. ເບິ່ງນີ້ຕິ ມີແຕ່ຕຶກສູງໆ. ຄົນບໍ່ຫຼາຍ. ສະບາຍດີ ສະບາຍດີ. ວ້າວ ປາດໂທ້ ຫຼາຍ ຄົນຫຼາຍເນາະ ແລ້ວກໍລົດແບບຫຼາຍ ຫຼາຍ ແລ້ວກໍສວຍ. ມັນບໍ່ແມ່ນປະເທດໄທເດນີ້ ມັນເໝືອນຕ່າງປະເທດທີ່ວ່າເຮົາເບິ່ງໜັງຫັ້ນນະ ເຮົາເບິ່ງໜັງຫັ້ນເດ. ເຫັນບໍ່ ບອຍຄອມເມັນບອກວ່າອີກ 10 ປີ ໂອ້ຍ ຈະເລີນກວ່ານີ້. ບໍ່ແມ່ນ ບໍ່ ເປັນໄປບໍ່ໄດ້ ສູ້ປະເທດໄທບໍ່ໄດ້ເລີຍນະ. ເຊື່ອບໍ່ເລີຍ? ບໍ່ເຊື່ອວ່າປະເທດເຂມນ. ປະເທດໄທຈັກປີເນາະ ສິທັນເນາະ. ໂອ້ຍ ຕາມບໍ່ທັນເນາະ. ແມ່ນ. ປະເທດເຂມນສູ້ບໍ່ໄດ້ແນ່ນອນ. ໄດ້ມາເຫັນເນາະ ຄວາມຈະເລີນຂອງເພິ່ນເນາະ. ອັນນີ້ບໍ່ແມ່ນ AI ເດີ ອັນນີ້ຫາ. ວ້າວ ອ້າຍ ຂະໜາດຝຣັ່ງເພິ່ນບໍ່ສະບາຍເພິ່ນກໍຍັງມາເນາະ. ໃຊ່ ເລືອກໄດ້ທັງຄົນທຳມະດາ ແລ້ວກໍຄົນອັນນີ້ເພິ່ນກໍມີ. ຄືວ່າເພິ່ນນີ້ຄືຊິມັກປະເທດໄທແຮງ. ໃຊ່ຄັບ. ຂະໜາດວ່າບໍ່ສະບາຍຍັງ ຖ່າຍຮູບກັນເລີຍ. ແມ່ນ. ຍັງເດີນໄປອີກເລີຍນະ. ແມ່ນ ເດີນໄປອີກບໍ່? ໄປ ມີແຕ່ສອງສາມຄົນເຮົາເລີຍ ແຕ່ລູກນີ້ ໃຜມາກໍຖ່າຍຮູບຄືກັນ. ປາ ມັນໃຫຍ່ເນາະ ທັງໃຫຍ່ທັງກວ້າງ. ໃຫຍ່ກວ້າງ ອັນນີ້ແຄ່ທາງເດີນໄດ໋. ແມ່ນບໍ່? ອັນນີ້ເຂົາເອີ້ນ ອັນນີ້ເຂົາເອີ້ນ ແມ່ນໆ ອັນນີ້ເຂົາເອີ້ນວ່າອີ່ຫຍັງອ້າຍ? ບ້ານເຮົານີ້ເປັນທາງ ສະກາຍວອກປະຕູນ້ຳບໍ່? ສອງເລນແຫຼະ ໄປກັບມາແບບ ອໍ ສະກາຍວອກລາດປະສົງ. ປາດ ທຸກຄົນ ສະກາຍວອກລາດປະສົງ. ນ້ອງມີມີຕື່ນເຕັ້ນບໍ່ມາຄັ້ງແລກ? ຕື່ນເຕັ້ນ ເພາະວ່າຄົນກໍຫຼາຍຫຼາຍ. ນ້ອງຂວັນກໍຕື່ນເຕັ້ນຄືກັນ ມາຄັ້ງແລກ. ໂອ້ ບໍ່ໜ້າເຊື່ອເລີຍວ່າຊິມີແບບນີ້ໃນປະເທດໄທ. ໄມ່ໜ້າເຊື່ອເລີຍ. ທີ່ເດີນຜ່ານ ສັງເກດບໍ່? ປາ ມີແຕ່ຝຣັ່ງ. ແມ່ນ. ເດີນກາຍ ມີ ຫຼາຍດີເນາະ ມີຝຣັ່ງ ແລ້ວກໍມີຫຼາຍຊາດຢູ່ໃນນີ້ເນາະ ທັງຄົນໄທ ທັງຕ່າງຊາດເນາະ ທັງຄົນໄທ ທັງທຸກຊາດ ກໍຄືລວມກັນຢູ່ນີ້ໝົດແຫຼະ. ອໍ ນີ້ ຈຸດນີ້ມັນເປັນແຍກອັນປະຕູນ້ຳ ແຍກປະຕູນ້ຳຢູ່ທາງຫຼັງ ແລະ ອັນນີ້ຈຸດ ເຊັນທຣັນເວີ ແຍກລາດປະສົງ. ໃຊ່ ເດີນອີກເປັນແຍກລາດປະສົງ. ປາ ນ້ອງບໍ່ຄິດວ່າເປັນປະເທດໄທ ວ່າຈະເປັນປະເທດ ເພິ່ນກໍສະອາດສະອາດ. ອັນແຫຼະ ເຂົາເຈົ້າຄືຍ່າງແນວນີ້ເຮີ້ຍ ມາທາງໃດເຮົາກໍໄປທາງນັ້ນ. ເຮົານະສະຫຼົນສະຫຼົນເລີຍ. ປາ ນັ່ງໄດ້ເລີຍເນາະອ້າຍເນາະ ຂຶ້ນ ນັ່ງໄດ້ເລີຍ. ສົງໄສວ່າເພິ່ນມາດູແລຕອນໃດ? ບໍ່ຮູ້. ເຫັນຄົນດູແລບໍ່? ບໍ່ເຫັນ. ບໍ່ເຫັນ ແຕ່ວ່າສະອາດເນາະ ແຕ່ວ່າສະອາດ ຄົນຫຼາຍແຕ່ວ່າສະອາດ ພື້ນນີ້ສະອາດຫຼາຍ. ເພິ່ນມີຈິດສຳນຶກໄດ້ນຳເນາະ. ອໍ ໄທເພິ່ນຈະບໍ່ຖິ້ມຂະຫຍະໄປທົ່ວ. ອໍ ເປັນງານເປັນຫຍັງຄືແບບແຖວບ້ານເຮົາ. ອຸ້ຍ ອັນນີ້ອີ່ຫຍັງນີ້? ອີ່ຫຍັງນີ້? ອັນນີ້ບໍ່? ອັນນີ້ຄືນະຄັບ ນ້ອງມີນີ້ ນ້ອງຂວັນ ນີ້ຄືສາຍດັບເພີງ ເວລາລົດໄຟໄໝ້ ມັນຈະເອົາສາຍມາດັບເພີງໄດ້ທັນທີ ແຕ່ບ້ານເຮົານີ້ ເຄື່ອງດັບເພີງ ສາຍສີດນ້ຳດັບເພີງ. ອໍ ສາຍສີດນ້ຳດັບເພີງ ເວລາເກີດອຸບັດຕິເຫດແລ້ວມັນ ອໍ ບ້ານເຮົານີ້ກວ່າລົດຊິມາເຖິງນານບໍ່? ອີ່ຫຍັງເກາະ? ແຖວບ້ານເຮົານີ້ ບ້ານເຮົານີ້ບໍ່ທັນດອກ. ໂອ້ຍ ບ້ານເຮົາໄຟໄໝ້ໝົດແລ້ວຈັ່ງມາ. ອັນນີ້ຄືວ່ອງໄວທັນໃຈ. ໃຊ່ ໂອ້ໂຫ ແປກທີ່ເຫັນລົດດັບເພີງມາເລັວກວ່າປະເທດໄທ. ໂອ້ ຖືວ່າສຸດຍອດ. ສຸດຍອດແຮງ. ຄົນໄທນີ້ຄືແບບວ່າຕຽມພ້ອມທຸກຢ່າງເລີຍນະ ບໍ່ວ່າຊິເກີດອີ່ຫຍັງຂຶ້ນ ຄືມາແບບບໍ່ເກີນ 2 ນາທີ. ປາ ປາ ນີ້ແຫຼະບ້ານນອກບໍ່ເຄີຍເຂົ້າໃນເມືອງ. ປາໂທ້ ເຂົາເຈົ້າເອົາເງິນມາແຕ່ໃສມາສ້າງອັນນີ້ຫັ້ນນະ? ເງິນມາແຕ່ໃສສ້າງ? ແມ່ນ. ອັນນີ້ນ້ອງຂວັນ ທີ່ຜົມບໍ່ຮູ້ຄືກັນ. ອັນນີ້ ອ້າວ ພີ່ໆ FC ຄົນໃດຮູ້ບອກນ້ອງຂວັນແດ່ເດີ. ເປັນຫຍັງ? ເພິ່ນວ່າເງິນເກັບພາສີ. ແມ່ນ. ບ້ານເຮົາກໍເກັບພາສີຄືກັນ ຄືສ້າງບໍ່ໄດ້. ແມ່ນ ແມ່ນ ແມ່ນ. ຢາກຊິຝາກຖາມເນາະ ພາສີປະເທດໄທຄືສ້າງແບບອັນນີ້ໄດ້ເນາະ ຢາກຖາມ. ບໍ່ໄດ້ເນາະ. ແມ່ນ. ນີ້ທາງຍ່າງຍັງໜັກກວ່າຖະໜົນ ຂະໜາດ ໂອ້ຍ ທຽບບໍ່ໄດ້ເລີຍ ທຽບບໍ່ໄດ້ເລີຍ. ເບິ່ງແດ່ພຸ້ນ ລົດກໍຫຼາຍອີ່ຫຼີຢູ່ຂ້າງລ່າງ. ປາ ສຸດຍອດອີ່ຫຼີ. ຢາກຮູ້ ຍາວອີ່ຫຼີເນາະ ເສັ້ນນີ້ເນາະ. ປາ ເຮົາຊິຍ່າງໄປທາງໃດນີ້? ນີ້ໄງ ນີ້ເຈີແລ້ວນີ້ ພະນັກງານທຳຄວາມສະອາດ. ເຮົາຈະເດີນໄປທາງໃດ? ທາງນີ້ປະ? ທາງໃດ? ສວຍມາກເລີຍ. ເຮົາຈະໄປທາງໃດນີ້? ຄົນເຍອະມາກເລີຍ. ວ້າວ ນີ້ຄືມາງາມແທ້ເທີ. ວ້າວ ງາມອີ່ຫຼີ. ຄົນໃໝ່ໃສ່ຫຼາຍແທ້ ບໍ່ຈັກລົດ ບໍ່ຈັກຄົນ. ງາມແຮງເນາະ ງາມແຮງ. ຕະລຶງເລີຍເນາະ ເຫັນຄັ້ງແລກຕ້ອງຕະລຶງເບິ່ງ. ອ້າວ ຄືງາມແທ້. ລູກຕຶກແຕ່ລະໝ່ອງ. ເຫັນໃນຫ້າງບໍ່ ເພິ່ນເຮັດຫຍັງໄວ້ນະ? ເຂົາເຈົ້າເຮັດຫຍັງຫະ? ເຂົາເຈົ້າຕິດໄຟໄວ້ເດ້ຫະ. ມີຮ້ານຂາຍຂອງນີ້. ເພິ່ນເປີດທີວີໄວ້ເຕັມເບິດຫ້າງ. ອັນນີ້ຊ່ວງນີ້ກໍເປັນອັນ ອໍ ທີວີ ໄດ້ສູນເສຍການອັນຜູ້ຍິ່ງໃຫຍ່ເນາະ ຂອງປະເທດໄທເນາະ. ໃຊ່ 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 ເພິ່ນ ເຂົາຮຽກວ່າ ນີ້ແຫຼະ. ປັນ ເວົ້າບໍ່ອອກເລີຍ. ກໍຂໍສະແດງຄວາມເສຍໃຈທາງປະເທດໄທເນາະ ຄົນໄທດ້ວຍນະຄະ. ໂອ້ ງາມອີ່ຫຼີເນາະ. ຄົນກໍຫຼາຍຫຼາຍ ທາງຂຶ້ນກໍສະບາຍອີ່ຫຼີຄົນ. ນີ້ຄືອັນມົດນີ້ແຫຼະເທີ. ນີ້ຄືແມ່ນມົດ ນີ້ຄືປວກນີ້. ປວກບໍ? ເອີ. ອໍ ນີ້ຄືມົດ ນີ້ຄືປວກ. ເຮີ້ຍ. ໂອ້. ໃຜມາເຫັນກໍຕະລຶງເລີຍມຸມນີ້ເນາະ. ສົງໄສວ່ານ້ອງຂວັນ ອັນນີ້ສະພານລອຍປະເທດໄທ. ສົງໄສ ສະພານລອຍປະເທດໄທ ສະພານລອຍປະເທດໄທ. ໃຜມາກໍຢູ່ ຄົນກໍຫຼາຍ. ຍັງຄາໃຈຢູ່ ຈະເອົາເງິນຝາກ ເອົາເງິນໄວ້ໃສສະ. ໃຜມາພວກເຮົາ 10 ປີຢາກແຊງໄທ ເປັນໄປໄດ້ບໍ່ເນາະ? ເອີ ຄືກ່າວເວົ້າເນາະ. ເຈົ້າຍັງເວົ້າ ກ່າວເວົ້າ ເຈົ້າຍັງເວົ້າ ພຸ້ນ ຄວາມຈະເລີນ ເຈົ້າຍັງເວົ້າ. ຈັ່ງໃດເຈົ້າກໍວ່າບໍ່ທັນດອກ ເພາະປະເທດໄທນະໄປໄກແລ້ວ. ຄວາມພັດທະນາປະເທດເຈົ້າກັບປະເທດໄທນະມັນຕ່າງກັນ. ປາດໂທ້ ຂະໜາດແຄ່ທາງເດີນນະນີ້. ລາວກໍຢາກເຂົ້າກ້ອງນຳເດີ. ສະພານ ເບິ່ງໃນສະພານເດີ. ສະພານ ສຸດຍອດ. ຢາກເອົາເມືອເຮັດຢູ່ບ້ານເຮົາເດ້. ບ້ານເຮົາມີແຕ່ສະພານນ້ອຍໆ ດຽວໝົດປະເທດ. ເອີ ຖ້າບໍ່ມາເຫັນດ້ວຍຕົນເອງນີ້ ເຈົ້າເວົ້ານີ້ບໍ່ເຊື່ອໄດ້. ນີ້ແຫຼະ ສະຫວັນບົນ ສະຫວັນບົນດິນ. ສະຫວັນບົນດິນອີກແລ້ວ. ສະຫວັນບົນດິນອີກແລ້ວ. ປາ ເພາະວ່າມັນງາມ ມັນງາມ ມັນຄວາມຈະເລີນ ຄົນຫຼາຍພ້ອມ. ມີ ທັງ ເດີນລອຍຟ້າແລ້ວມາເດີນດິນ ເດີນດິນແລ້ວມາເດີນ ເວົ້າບໍ່ຖືກ. ເອີ ມັນຫຼາຍແຮງ. ເວົ້າກໍບໍ່ຖືກ. ຄວາມເປັນຈະເລີນຮຸ່ງເຮືອງຂອງປະເທດໄທ. ງາມອີ່ຫຼີເນາະ. ງາມ. ບໍ່ເຄີຍເຫັນປະເທດໃດງາມກວ່າປະເທດໄທແລ້ວ. ບໍ່ໄດ້ວ່າຕະລຶງແຕ່ເຮົາເດ້. ປາ ຝຣັ່ງມັນຕະລຶງ. ພາລູກພາຫຼານມາເພິ່ນກໍໄດ້. ເຮົາຊິໄປທາງໃດນີ້? ໄປທາງນັ້ນບໍ່? ປາດໂທ້ ນີ້ຫຼືປະເທດໄທນີ້ຫຼື? ຖ້າບໍ່ໄດ້ເຫັນກັບຕານີ້ ຄິດວ່າເປັນຕ່າງປະເທດເລີຍເດ້ນີ້ນະ. ປາດໂທ້ ຝັ່ງນັ້ນກໍຫຼາຍອີ່ຫຼີທຸກຄົນ. ປາດ ໂອ້ໂຫ ໄປທາງໃດກໍຄືງາມແທ້ ມອງໄປທາງໃດກໍໄດ້. ບໍ່ມີປະເທດໃດສູ້ໄດ້ແລ້ວ ມີແຕ່ປະເທດໄທນີ້ແຫຼະ ສວຍທີ່ສຸດ. ບ່ອນນີ້ນະ ຕັ້ງແຕ່ທີ່ນ້ອງມີໄປຫຼາຍໝ່ອງ ບ່ອນນີ້ຄືແບບຈະເລີນ. ຍອດເລີຍທຸກຄົນ. ຖ້າເຮົາບໍ່ໄດ້ມາເຈີ ຫຼືວ່າເຮົາບໍ່ໄດ້ມາເຫັນກັບຕານີ້ ຄືຊິບໍ່ຢາກເຊື່ອນະ. ເບິ່ງ ທາງເດີນກະງາມ ເອ້ ໄຟແບບອະລັງການແຮງທຸກຄົນ. ປາດໂທ້ ໂຄດເນາະ ໂຄດເນາະຄົນ. ນີ້ເດີ ຖ້າພີ່ໆ FC ຄົນໃດຢາກມາທ່ຽວ ຢາກມາຫຼິ້ນມາຊົມກະມາໄດ້ເດີຈ້າ. ຈຸດນີ້ກະຊິເປັນຈຸດທີ່ນັກທ່ອງ ອງທ່ຽວ ຫຼືວ່າຕ່າງຊາດມາທ່ຽວມາຊົມກັນຫຼາຍທີ່ສຸດເນາະ. ອັນນີ້ບໍ່ແມ່ນເທດສະການນະ ຂະໜາດບໍ່ແມ່ນເທດສະການນະ ຄົນຍັງຫຼາຍຂະໜາດນີ້ເລີຍ. ເບິ່ງເອົາ ນີ້ກໍຄືປະເທດໄທນະ ສຸດຍອດແຮງ. ຕື່ນເຕັ້ນ ຕື່ນເຕັ້ນອີກແລ້ວ. ແມ່ນ ຫຼາຍອີ່ຫຼີເນາະ. ແມ່ນໆ ສວຍງາມ. ເຊື່ອແລ້ວບໍ່ວ່າຍາວເປັນກິໂລ? ເຊື່ອແລ້ວ ຍ່າງຈົນເມື່ອຍແລ້ວນີ້ ຍັງບໍ່ທັນໄດ້ໝົດເດ້ເນາະ. ເຊື່ອຢ່າງດຽວເນາະ. ຍັງບໍ່ເຊື່ອຢ່າງດຽວ. ເຊື່ອວ່າອີກ 10 ປີ. ແມ່ນ ບໍ່ເຊື່ອວ່າອີກ 10 ປີວ່າບອຍຂະເໝນຊິ ຈະເລີນສ່ຳນີ້ ຈະເລີນ ໂອ້ຍ ບໍ່ ສ່ຳປະເທດໄທໄດ້ ມັນເປັນໄປບໍ່ໄດ້ແນ່ນອນ. ແມ່ນ. ມີທາງເດີນລອຍຟ້າ ຫຼືວ່າທີ່ມັນມີແບບນີ້ຫຼືບໍ່? ແຕ່ບ້ານເຮົາບໍ່ມີເນາະ. ແຕ່ບ້ານເຮົາບໍ່ມີ ຍອມຮັບເລີຍ ບ້ານເຮົາບໍ່ມີ. ແຕ່ ບ້ານເຮົານີ້ ໂອ້ຍ ຫຼາຍ. ແມ່ນ. ຢາກໃຫ້ບ້ານເຮົາມີແບບນີ້ເນາະ ຄືຊິດີເນາະ. ຈັ່ງໃດກະຂະເໝນສູ້ບໍ່ໄດ້ຢູ່ແລ້ວ ແມ້ກະທັ່ງວ່າໄອ້ຫຍັງ ອັນນີ້ກະສູ້ບໍ່ໄດ້ແລ້ວເນາະ ທາງເດີນກະສູ້ບໍ່ໄດ້ແລ້ວ. ຄວາມຈະເລີນຂອງເມືອງໄທນະຄັບ ນ້ອງໆຢາກມາເຫັນນະຄັບ ສະພານລອຍປະເທດໄທນະຄັບ ຈຸດນີ້ຍາວເປັນກິໂລເລີຍເນາະ. ເດີນ ເດີນຈົນເມື່ອຍ. ຢ່າລືມທີ່ກົດໄລກົດຊັບສະໄຄຣບນະຄັບ ເຂົ້າໄປໃຫ້ກຳລັງໃຈທາງຊ່ອງ ນ້ອງມີສາວລາວນະຄະ ມີສາວລາວດ້ວຍ ໃຊ່ ແລ້ວກໍນ້ອງຂວັນ ຂວັນຊາວສະຫວັນນະເຂດຈ້າ. ນະຄັບ ເຈີກັນໃໝ່ຄລິບໜ້ານະຄັບ ພີ່ໆ FC ສະຫວັດດີຄັບ. ສະບາຍດີ ສະຫວັດດີຄ່ະ. ເອົ້າ ຈົບແລ້ວຄລິບເຮົາ. ເຮັດເບົາໆ ເລີຍນະ. ຮະ? ເຮັດເບົາໆ ເລີຍ ເປັນຕາເບິ່ງ. ບໍ່ໄດ້ແລ້ວ. ໂອເຄ ເປັນຈັ່ງໃດນ້ອງຂວັນ ໄປເຫັນແລ້ວບໍ່? ເຫັນແລ້ວ ຍ່າງທາງໃດເຕີບ ເມື່ອຍເລີຍ. ຂະໜາດນີ້ຍັງບໍ່ໄດ້ສຸດເລີຍນ້ອງ. ນີ້ແຫຼະ ອ້າຍຈຶ່ງບອກວ່າປະເທດໄທດັ່ງສະຫວັນ ສະຫວັນເດີນດິນ. ຄົນນີ້ເດີນສະພານໄປເລີຍ ເດີນສະພານໄປເລີຍ ເດີນພື້ນດິນແລ້ວເນາະ. ຄືວ່າຕອນແລກກໍບໍ່ຢາກເຊື່ອເນາະ ຄິດວ່າໂດນຫຼອກ ສາວລາວຄິດວ່າໂດນຫຼອກ. ອ້າຍເພິ່ນຫຼອກມາເບິ່ງເນາະ ຈິງແລ້ວກໍແມ່ນຄວາມ